မင်္ဂလာပါရှင်ခိုင် Audio Book Channel မှာပြန်လည်ပြီးတော့ကြိုဆိုလိုက်ပါတယ်ကျမကဒီနေ့မှာတော့ရွှေမြူတွေဝိထုတို့65ဘုံစုစည်းမှုတွေကဖိုးလာမြည်ရေးသားထားတော့ရှင်လိန်ပြန်အောင်စောင်းအုံးွယ်ဆိုတဲ့ဝိထုတို့ကလေးကိုဖတ်ပြပေးကြပါတယ်ရှင်ရှင်လိန်ပြန်အောင်စောင်းအုံးွယ်ဖိုးလာမင်းမနှက်ဖြန်မနှက်ဆုံးခံထွက်ရမည်ဥပစင်ကြီးထမ်းမှတရင်ရထား၏ကိုရင်ကလေးများစိတ်တက်တက်ကြွနေကြသည်တခါမှဆုံးခံမထွက်ဘူးသည်ဖြင့်အတွေ့အကြုံအသည့်အတွက်ကြိုတင်ရင်ခုန်နေကြသည်တင်းကြံပြီးသည်နှင့်ကျောင်းတွင်အလူအတန်းများရက်စဲသွားသည်ကျောင်းရှိတန်ကားတော်များနေစုံအတွက်ဆုံးခံထွက်ကြရတော်မည်ကိုရင်ကလေးများကိုအနီးကပ်ကြီးစက်သူမှာဆရာတော်ဤလက်ထောက်ဥပစင်ကြီးဖြစ်သည်တကြောင်လုံးရှိကိုရင်များလက်ထောက်ဥပစင်ကြီးဟိတ်တလုံးနဲ့အောက်မှာပင်စီကံတေဝနေကြရသည်ဥပစင်ကြီးကမျက်ခုံးထူထူနဲ့နဲ့ကြီးများကိုပင်ငါပင်ငါခိုင်းရာရှိလျင်ခိုင်းမိန်ရာရှိလျင်မိန်တက်လေးရှိသည်ညနေခင်းမှာမနှက်ပြန်ဆုံခံထွားဖို့ချိုးတင်ပြင်ဆင်ကြရသည်တပိတ်ဆုံဟင်ခွက်စသည်တို့ကိုစေကြောတန်စင်ရသည်ဆုံခံကြလျင်လိုက်နာရမည်စီကံချက်များကိုဥပစင်ကြီးကရှင်းပြသည်ကြီးစင်ငယ်လိုက်တန်းစီရမည်စကားမပြောရဘေးပင်ညာမကြည့်ရမိမိရှိမိမိကိုလေးတောင်ထပ်ပူမကြည့်ရမပြုံးရမရင်ရကြီးစွာသောအင်းတွေကိုစောင်းထားရမည်မလိုက်နာကကြောင်းပြန်ရောက်လျင်ရေတန်သေးတန်ခြာရမည်ဒီနောက်တင်ငန်းယုံမုံယုံနီးပြပေးသည်တပားစီစိတ်ရှည်လက်ရှည်ယုံပေး၏ပြန်ဖြေးပြီးအချိန်ချင်းပြန်ယုံခိုင်း၏ကိုရင်ကလေးများတင်ချောင်းပေါ်တွင်တင်ငန်းယုံလိုက်အချိုးမကျ၍ပြန်ဖြေးလိုက်ပြန်ယုံလိုက်နှင့်ချွေးပြန်နေကြသည်အလုံးတဲ့တွင်ကိုရင်ရေဝရလူမြေဝေလူအတွက်အခက်ခဲဆုံးဖြစ်နေသည်သူ့တင်ငန်းကသူ့အရွယ်အရက်နှင့်စားလျင်တော်တော်လေးကြီးနေသည်တင်ငန်းကိုဘယ်လက်မောင်းတစ်လျှောက်လိမ့်၍တရောင်စစ်မှလိမ့်ပြီးဂျိုင်းချား၌ညှက်လိုက်သောအခါဂျိုင်းထဲ၌ဘူးလုံးကအကြီးကြီးဖြစ်နေသည်အောက်ခြေမှလည်းတင်ငန်းကကျမ်းမြင်မှဝဲနေသည်ဥပစင်ကြီးကိုယ်တိုင်အကျဉ်းချင်းယုံလိုက်ဖြုတ်လိုက်လုပ်ပြီးတော့မှကိုရင်ရေဝရအစဉ်ပြေးသွားသည်အတော်ကလေးတည်တည်တက်ဖြစ်သွားသောတင်ငန်းကိုမဖြုတ်သေးပင်အာရခံ၍ထိုင်နေစဉ်ကျောင်းမောသို့ဒါရိုက်ခါမကြီးတယောက်တက်လာလေ၏လက်တွင်ကလေးတည်တည်လေးတယောက်ကိုအနီးဖြူဖြူနှင့်ထွေး၍ပွေထားသည်ဥပစင်ကြီးကိုဥတိုက်ပြီးနောက်အရှင်ဖေဟာတပည့်တော်ရဲ့မိကလေးကိုရောင်းကျင်လိုပါဖေဟာအလိုဘလို့အကြောင်းကြောင့်ပါလဲဥပစင်းကြီးကမျက်ခုံးထူထူကြီးနှစ်ခုကိုပင်း၍မေးသည်တင်မခဏခဏနေမကောင်းဖြစ်ပြီးချူကြလုံးလို့ပါဖေ။ဩဒီလိုလားအိမ်ဘာနေသမီးလဲကွယ်တနင်္လာသမီးပါဖေ။တနင်္လာသမီးဆိုတော့ကအိမ်ဘီရင်ဆရာကတော့ဗုဒ္ဓဦးသားတင်ငယ်ဝတ်ကိုရောင်းပါလို့ဟောလိုက်ပါတယ်ဖေ။အိမ်ဒါဆိုလဲပြီးရောပေါ့ကွယ်ကိုင်းအတော်ပဲရေဝရမင်းဒီကလေးကိုဝယ်လိုက်ကွယ်ဗျာအေးဖေဟာကိုရင်ဒီကလေးကိုဝယ်လိုက်အရှင်ဖေဟာတပည့်တော်ကိုရင်ယူရခင်ဗျာပြောမည်စကားကိုစဉ်းစားရခြင်းဖုန်ကြီးဘာသားတို့ပြန်ဆိုရခြင်းများပြုလုပ်စင်ပါပဲဥပစင်ကြီးမျက်ခုံးထူထူကြီးများကိုတွန့်လိုက်သည်ဖြင့်ဆက်လျှောက်ရခတ်သွား၏ထို့အခိုင်ဒိုင်းရာမကြီးကအနည်းနှင့်ထွေးထားသောကလေးကိုကိုရင်ဤတင်မြင်ွေပေါ်သို့တင်လိုက်လေသည်ကိုရင်ဘာကိုဆွဲ၍ဘာကိုကိုင်းရမည်မသိယုံထားသည့်တင်ငန်းကလည်းတုံနေသည်ချွေသည့်ချွေပေါင်းများနှစ်ဖူးနှင့်ဥပြီမှစို့သည်၍ထွက်လာကြသည်တော်ပါသေးရဲ့ကလေးကအိပ်ပျော်နေလို့ဒါရိုက်ခါမကြီးရဲ့ကလေးကိုဘလောက်နဲ့ရောက်မှာတော့ဥပစင်ကြီးကမေးသည်တင်မငါးသိန်းနဲ့ပါဖေဟာအရှင်ဖေဟာတပည့်တော်မှာငါးသိန်းလည်းမရှိကိုရင်ရွေးရလျှောက်တင်းရန်စူးစမ်းကြည့်ဥပစင်ကြီးကလက်ကရေကနေလှုပ်သွားသည်တိတ်တိတ်နေဟူသောအချက်ပြကိုကိုရင်နားလည်လိုက်ရ၏ဆက်ရှောက်မြည်စကလုံးများလေချောင်းထဲမှပင်ရက်ရွေသွားတော်သည်ငုံကြည့်လိုက်တော့ကလေးကအိပ်ပျော်နေစေဝေဒနာကြောင့်မှိတ်နေသလားမသိမျက်နှာကလေးကနင်းနေရဲရဲလေးဩတနာဆရာကလေးပါလားဦးပစင်းကြီးကသူ့ကလေးအောင်ကတန်တစ်တာကြီးကိုဂလောက်ဂလက်ဂလောက်ဂလက်နဲ့တော့သွားဖွင့်သည်ပြန်လှည့်လာသောအခါသူ့လက်ထဲတွင်ငါကျက်တဲ့အတ္တတွေရဲ့ပါလာ၏။ယော့ဒါရိုက်ကာမကြီးခမည်းမီးကိုဟော့ရီကိုရင်ရေဝရကငါးသိန်းနဲ့ဝယ်လိုက်ပြီ။မ
နားလားပါဗျာ။ဒိုက်ကမာကြီးကငါးချက်တန်းကိုလက်နှစ်ဖက်ဖြင့်ခံယူပြီးနောက်ဥပစင်းကိုရှ िख ိုး၍ကျောင်းပေါ်မှဆင်းသွားလေသည်။သူ့ကလေးကိုလှဲ့တော်မကြည့်တော့။ဥစင်းကြီးတပည့်တော်ဥစင်းကြီးလက်ကရိတ်ခနဲလှုပ်သွားပြန်သည်။တိတ်တိတ်နေဟူသောအချက်ပြပင်ဖြစ်၏။ကိုရင်ပါဇက်ပိတ်လိုက်ရပြန်သည်။တမြင်ွေထဲမှကလေးကဧကနဲလှုပ်လိုက်သည်ဖြင့်ငုံကြည့်မိသည်။ကလေးလက်တစ်ဖက်ကအနည်းဖြူဖြူထဲမှရုံထွက်ရန်ကြိုးစားလှုပ်ရမ်းနေသည်ခလေးမျက်နှာပပင်ထက်ကသွေးရောစိမ့်စိမ့်တွေကိုစိတ်ဝင်စားနေစေကိုရင်ပေါင်ပေါ်တွင်ပူကနေခံစားလိုက်ရသည်ထို့အပူသည်အောက်သို့စီးကျသွားလေသည်ဦးစင်းကြီးသူရှူးတွေပေါက်ချလိုက်ပြီဖေဟာပြက်သနာပဲဟေးဟုတ်လားအေးဒါဆိုတနည်းတော့လဲကောင်းတာပေါ့ကွာယောဂဗျာတွေရှော့ချကင်းစင်သွားတဲ့သဘောပေါ့ခလေးရောင်းတော့ဒါရိုက်ကမာကြီးကျောင်းပေါ်ပြန်တက်လာသည်သူ့နောက်မှာအမျိုးသမီးငယ်တယောက်ပါလာသည်လက်ထဲတွင်ပလတ်စတစ်ဆွဲခြင်းတစ်လုံးဆွဲလာသည်ဆွဲခြင်းထဲတွင်ပက်စီပလင်းများအပြည့်ဦးစင်းကြီးကိုရှ िख ိုးဥတိုက်ကြသည်အရှင်ဖေဟာတပည့်တော်မတို့အချို့ရလာကတ်တာပါဖေဟာဩအေးတာရုဝဲတာရုတာရုဒီကဒါရိုက်ကောင်မတို့ခလေးများမမွေးစားကြခြင်းဘူးလားဒီကိုရင်လေးကခလေးမွေးစားဖို့ပေးခြင်းလို့ပဲမှန်ပါတပည့်တော်မတို့လည်းခလေးမွေးစားခြင်းနေတာနဲ့အတော်ပါပဲဖေ။တပည့်တော်မတို့ကိုပဲစွန့်ပါဖေ။ကိုင်ကိုရင်ရေဝရရေကိုရင်ကလေးကိုဒီကဒိုက်ကမာကြီးတွေကိုစွန့်လိုက်ပြီတော့။ဩဒီလိုကိုကိုရင်ရေဝရခလေးကိုငုံကြည့်လိုက်သည်။ခလေးကနိုးနေပြီ။မျက်လုံးနဲ့ကလေးများဖြင့်ကိုရင်ကိုမော့ကြည့်နေသည်။ဒိုက်ကမာကြီးကခလေးကိုကိုရင်ပေါင်ပေါ်မှဆွဲယူလိုက်၏။ဩရှူးရည်နဲ့ကြော့ထားတာပါကလား။ဒုက္ခပါပဲကဲကဲကိုရင်လေးရဲ့သင်ငန်းသွားလဲလိုက်ပါနော်ကိုရင်သင်ငန်းကိုတပည့်တော်လျှော့ပေးပါရစေအိုးပစင်းကြီးအစီရင်ဖြင့်ကိုရင်ရေဝရသင်ငန်းလဲရသည်သင်ငန်းလဲပြီးပြန်လာချိန်တွင်အိုးပစင်းကြီးနှင့်အတူအခြားအိုးပစင်းများကိုရင်များကိုရင်နဏိယလူနာမည်ထွန်းထုံကိုရင်ပနဝါလူနာမည်ပြုံးချူတို့သည်တန်းစီထိုင်း၍ပက်ပစီကိုအခန့်သားဖုံးပေးနေကြလေသည်တောင်းတောင်းတွင်မဲ့ဤနှင့်တဲ့တဲ့တို့ဘယ်အချိန်ကရောက်နေကြသည်မသိကျုံကျုံကလေးထိုင်နေကြသည်ပက်ပစီအကြံကိုလာဆောင်နေကြဟန်တူ၏မှန်လားပါအရှင်ဖျားနေတကွာဒီဟာကိုရင်လေးရဲ့ကျေးဇူးကကြီးမားလာပါတယ်ဖျားတပည့်တော်မတို့ကိုခွင့်ပြုပါအောင်ဖျားဒိုက်ကာမကြီးကရှောက်တင်သည်အိမ်အိမ်အချို့ရဲ့အာဟာရနဲ့ဒါနပြုတဲ့အတွက်ဖုန်ကြီးတို့ကတာရုခေါ်ပါတယ်ကွယ်တာရုတာရုတာရုလိုရာစုနဲ့ပြည်ကြပါစေဆုံးငန်းထွက်ချိန်နနံ့ရှင်နိုင်ွယ်ဖြစ်သည်တရက်ကွက်လုံးအနံ့တန်းစွန့်ကြွအမိဖြစ်သောကြောင့်စောစောထွန်းမှဆုံးချိန်မိမိဆရာတော်ကရှေ့ဆုံးမှကြွား၍တန်ဃာတော်များဝါစင်အလိုက်စီကလိုက်ကြရသည်ဥပစင်ကြီးကနောက်ဆုံးမှပိတ်ထား၏ဥပစင်ကြီးရှေ့ကလေးမှာပဲအားလုံးထဲတွင်ဝါအမှုဆုံးအတန်းလည်းအငယ်ဆုံးအကောင်လည်းအသေးဆုံးကိုရင်ပဏဝကိုနေရာချထားသည်ကိုရင်ရှေ့မှာကိုရင်နဏိယနှင့်ကိုရင်ရေဝရအစင်လိုက်ဖြစ်ကြောင်းမှထွက်ခါစားတွင်ရှင်နာမှာကိုရင်အချို့တပားတပောက်စကားပေါက်ပေါက်ဖောက်နေကြရာဥပစင်ကြီးကဟိတ်ကိုရင်နေဟိတ်ဟူသောမန္တန်ကိုရွတ်လိုက်သည့်အချိန်တွင်ရိတ်ခနဲတိတ်သွားကြလေ၏ဤတွင်နေပန်စောကြောင်းသားကအချိန်ခါကြရောက်ပြီဟုနားလေယူဆကားစွန့်တော်ကြွလာပါပြီခမားဟုအတန်ကုန်အော်ဟစ်လိုက်လေ၏ဤအသည်နှင့်မရှိမနောက်ပါပဲဒါရိုက်ကမှကြည့်တရလမ်းမောသို့ထွက်၍ဆရာတော်မှဆကားဆောလောင်လေသည်လမ်းထဲတွင်လက်လုံလက်စားဆင်းရဲသားများအများစုနေထိုင်ကြ၏သို့သောအိမ်တိုင်းစီစွန့်ထွက်လောင်ကြသည်အမထငစိန်စံဒီတာလန်ကိုအာရပါရဇွန်ရောက်မှဖြင့်ခဲ၍လောင်ကြသည်ဆုံဟင်းကိုကဥပစင်ကြီးကအကက်ခံ၍နောက်ကပါလာသောဆိုင်ထက်နှင့်ကပ်ပြာကြီးတို့ကတိမ့်သည်တခွန်းချင်းထဲ့ရနာထဲ့ပေါန့်တနာပေါင်းစလေးငိုင်းကန်ကြွားပြီးတော့အခါကိုရင်ပဏဝအခက်ကြုံရတော့သည်စွန့်လောင်သူတို့ကစွန့်ကိုကျွေးစလုံးထမင်းအုံစသည်တွင်ထည့်ထားပြီးတစုံခံလောင်သည်နောက်ပစင်းများကိုဆက်လောင်သည်နောက်ကိုရင်ကလေးများကိုဆက်လောင်သည်နောက်ဆုံးပိကိုရင်ပဏဝအလဲရောက်တော့အခါတွင်ကစလုံးထဲတွင်ကျန်သမျှအကုန်ရဲ့၍လောင်ထည့်လိုက်တော့သည်တယောက်ကကျန်သမျှရဲ့၍လောင်ထည့်လိုက်နောက်တယောက်ကကျန်သမျှရဲ့၍လောင်ထည့်လိုက်နေကိုရင်ပဏဝသည်တပိတ်သည်ခဏလေးနှင့်ပြေးသွားတော်၏
นี่ก็เลยปุ่นไล่ที่พิเศษเจ้ากวยไม่ได้ปุ่นที่หูเต็นซ่าเนี่ยมีอะไรกางกวยไม่ได้ปุ่นที่หูเป็นเดรูเปียร์ยาโรมีอูบีเปียงมียงกูนี่ก็สู้เนียงทูราดีนี่ก็เสียเจ้าดอกป้าอีตัวโตแล้วก็มาเขาไม่กวยอ่ะเจ้ากับบุตรแต่ไม่จำกวยอ่ะแล้วนับพัสลุ่มเพียงอันไหนไหนเที่ยงนี้ยาดีแล้วนี่ก็ได้ยังก็ได้ก็มาเมียก็เลยอันลุ่มเสียหน้าทัดเดินใจ มาดูบ่ไหวแล้วจะไปเห็นยังไงที่มาพงจีรีจ้าล่ะจ้าบีซ่งผู้ผู้อังเวดท้าวนางกูสโลมาเทเอ็งบอกอาบีเซอันนายเอาดอกกับยากยาพเนชัวก็ต้องเปียส่งลงจ้าดีอพ่อจีเดียวก็เอ็งเชื่อใจยี่ใจยี่ด้วยพี่เอ็ดจะลงกูขัดตัวยี่เซนี่ยาดีสามโมอโมเนียกับลูลูเฮนสี่ดีตุลันโมยาวดอกเสียรอกาตุกูจอดวันจีบีอพ่อจีมีดู กัลยาณมิโกชีดงชาดงเซนซานีอุบเซมียาตุกูจอดวบีอพ่อจีโฮจีดีจีลงนี้เซก็ยังกลิ้มยาตุเชมาเพียวจอดวจัยก็ยังเป็นว่าตุเชเดเรตุยาวไลอพ่อจีเซนนลงดงดงชากาเพียดีโกก็ยังเป็นว่าอีตะเบอพงโมตุเจียงยุ่งกันเลยดีอพ่อมาลงเนจโนมาไนนอบูเอเบียเอเบียอเกย์ อุบเซนจิตาพยายามดีกว่าเชื่อเมื่อเล่มสวยไหลเลยกับพี่อาจิกาดาแต่ไปกูเล่นไม่อยู่ไหลเลยทบิซินะคุณเนี่ยก็ยังเป็นว่ารู้มีพี่มาลงทุยตัวจามีอีกันดีก็ยังเป็นว่าพี่เป็นในบงกูก็ยังนั่นยากาอาจารย์จ้าเนี่ยตอนเลยเล่นไม่จีนัยแล้วมาอุบเซนจิเล่นชินดีเซนเซ่หัวก็ยังยังกิสาวดีก็ยังอะไรแต่เสมือนซานัยมาตู่มาเลยตู่ปุ่นในตู่พี่ ที่พี่ยังก้าปูเจนี่ดีและเธอรู้ทุกอย่างเลยปูดีฉันเอาก้าเลยพนันมือซีฮาร์มีปูปูโกย้อนย้อนกันเลยเนี่ยนี่ยาดีที่จ้าเลยก็ต้องมีเอาหลังจ้าลูกเพื่อจ้าเลยส่งปูปูแต่เพื่อนสาวกูเนี่ยมีเลี้ยงก้าทั่วปูโกอันเจียดาแค่ยาโรดีทั่วปูก้าฉันเอาจ้าเลยต่อเลยแก้ยุ่ยบาลัยอาตายาเจนี่ยุ่ยไม่ได้มาตาปูเชบีมาควาเท่ายาดีอุปสงค์จีก้า ส่งแขนจ่อยอะไรไม่มีเชื่อมีเบี้ยงโอเลี้ยงทับปูอยู่ไม่จีอาหูไม่มาทารีก็ยังนั่นยังก็รอเลี้ยงมาเปลี่ยนเนี่ยนั่นทางทับเป็นปูอยู่ไม่จีบ้าทุนนั่นทางอุดมกูดามีสิ่งเช่นชาจีดีทำไมแกปูปูโกไม่เนี่ยมีอ่างจีเฉียงยาดีพนันสีเป็นเช่าตัวนี่ลงอ่ะรอแกเนี่ยมีราพาเจ้าเลยลีอดีกากาสีเจี๊ยบดีลูรอดีสีอยู่กับเป็นมีอาตาเป็นสาบีสีเจี๊ยบ ป้องสาสวาทวีทบจิตใจดีทูจีจีดีแล้วมอยาบีส่งแขนกุยอีที่บ้าโกทูเนลีดอคาริงาอาเตะไข่อ่างนาเจียรอยทูจังไม่มีเชลีดามะฮ์นาดาวจุยมาเวทมิงเกเกลงเนซีซีโรโกยูนีอังจีเฉาเนียดีกามมอนายอังไม่มีเบรนส่งลังดูอีไลเอโกมีเลชิซงเย่ตะเบอพงโอพุ่นเบส่งลังบิลีเปียนเบ มีเบี้ยงูจีเสียชาวนักเทเลยดูเลยเย่พุ่นไปเปลี่ยนไปมีเบี้ยงูจีเสียชาวตอนนี้ยามารอเลยดูอยู่แต่ไปอพงพุ่นไปเลยอ่ะทุเลยดีสมแล้วสมลองสมโอเลยกลายมาท่านี่จะเสียดูกูกลายท่าเลยไม่มียาวนานนี่จะมาเวทุเลก้านี่จะเสียดูกูแต่ไปอพงหมอเดินเลยดีแค่กันเองงูจีไหลดอ แม่อีกูตัวใหญ่แม่อีอายุงาน้ากาจ้าลาดีก็ยังเป็นว่าแทนดูยาวนี้จีบีและเทมาเลยน้าแทนนี่จะซื้อจะทอเต็งไกลเลยน้าแทนชินนั้นสาวกว่าเลยแต่เด็กกูตัวใหญ่ฉันเด็กกูตัวนี้ไกลสวยอยู่สานี่ดีก็ยังนั่นนี่ยาเนี่ยรอช้าอยู่เสียชาวไหลดีมันมีอะไรไม่ฉันเด็กดีแต่ไปพงหมอดูชาวไหลซาเลสาทอมหอเต็มพี่ดีก็ยังดี ในจ้าซีตรงนี้ฉันต้องกูต้องเลี้ยงจีนี่มีดีโอ้แต่ยังสิ่งนี้บ้างละก็ยังดีไม่มีเลดล็อกกายาดูข้ากูคิดดามยาไม่ยอมตัวเลยโมนิจ้าพี่ต้องเลยแต่ยังจะไปสิขี้เอ็มจีอีเอาด้วยงะในบางมือทุบไปเอ็มยาเลี้ยสิดีก็ยังต้องมาข้าไรดีเชิงสูเลือดลอยอยู่สกสารนี่จ้าฉันนี่รอคุณพี่บอกมาต้องลงไปเลยเลี้ยนี่จ้าดี ส่งแขนเป็นตัวจับพี่อีอาบ้าบ้าที่นี่ดูว่าบ้าอุตุขาดามี
কোয়েন সায়া সুন্দর নাই তে যা রে কে লা হবা কামা ফেয়ে দি ঝি লে লা কয়ো লুগো মেজি গানে নিয়া দোদলা মারে এজে রে ঝাই যা রে তেঙে ফুল জি গা লুঠা দোয়ারো সুবা মেমছুটম লো কে কাউলু এ কোয়া দিনে সঙ্গা আদুইজন তে দায়ে ধাবি মে পেম লাইটা কোয়া হু দিলো সৈমা বারে ধুগারো ধুগারো তঙ্গ হেলায় পেমেন আউরে তো বিদমে কোয়া তিলা মলো লাইবানে কলুয়া উজি নি যা দোমা কয়েনটা নিবা উমে উবজেন জি মেখং থুদু জি মিয়াগো সৈ আয়ৌ নাই থেয়াও মিয়াও মিজাদি আপো তো পেন দোয়া বঙ্গা ভেবো আলে তো টং দোয়া বঙ্গা ভে নি কইন দৌ মা টং দোয়া ই সেনসে উবজেন জি ই আহ মহবা তাই গা মালে নি আউই আহ গালে মিয়াদা ফেদি কইন নো লুলে থাই তেঙ্গান গো গভ্যা গিয়া ইয়ান লাই যায়াদি তাই গা মালে নি আউ গা নিবি মা দুটো থাকলিয়ে লক ও ছি লাই যা ই কাই সোবা ও ভা কী সালা যা বাদলে আলো নে রে ওয়ামজি দলে আদি দু কইন ইউয়াগা উ সামে মেদি মামা নিজা জি উদ ফেয়া মামা দেবের মা গালে আছেন উদ ফেয়া মা ইনি তদে রু সে নাও সাউ যা দি হে আরা নালা চুই লাউ যা হা আরা লুরাম হবুলা কয়েন নৌমা আমি সগল মিয়া থলা ই মামা লুরা বাবে ফেয়া চুই লাউ নালে হবাবু হু তদে আবো মতি বুলে নিনু আঙারু ও সোয়ে হোহা দিহা আমি যাও নি যা সুর তেমা নিনে আমি বাবু ফেয়া ও এ হবাবি হবাবি দাসো লুরা সোয়েলে পি অব হুলা মামা সুলে বালে বেউ মাব ফেয়া মা ইগা আথন তালাই দি কয়ে মেলম বিউ দি সুবি আমি রে তু খে খেগো কয়েন পানওয়া গা সেমি ই থো যাও না না গ্যাপ বি খাটু টু ধরি বিলাই দি মনে গা উজি সুবে দিলো বিলাই ও এই এই আখুলো নিজা সি আছে নৌ সারে আহা রুনে ধা না বিরে দো ফি রুগা এলি কয়েন রুগা তারু খবরে কয়ে তারু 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 লয়া সুনে পি যা বাজে পেরে সুনে পি বাজে ফেয়া ডায় কামালে মিয়া গ্র লাই যা দি হে ধি ডায় কামায় লঠে আঠৌ জি গা ভা আঠৌ জি লে তেদে ই পাম্ব মা বসো সফে ঠৌঠা দি আঠৌ গো কয়েন ধরি বিমি দা দি চেন কয়েন বা গালে থো ঠৌ সৈ উন সাদা যা দি লু উঠু খু হুলেলা সা জিয়া সোলি নো ধিনে সা লু মিয়ার মোলে দাবি মনে ফে মনে আঠি তৈ থাকে ওমি মামা খালি বা ফেয়া বা খালি হৌলা মামা রে ফেয়া দেবে রমা খালি গা ছুজা লো লো যাও জে লো বা ফেয়া আ লো লো বেবে সুসু তে দে গা বসু রঘু ফে লাইয়া জবে সৌফা প্যামু মুইনে নিদায় কবে এগুলি ঠলা ই সব ফেয়া কেরো মুবা কইন দৌমা দেবাই না থে ফেয়া দামি জালি আলো লি লি মলো লাইবানে তঙ্গে মায়ে তো যা উজেন জি দি দোয়ে ধুগো জিরেন দেবেন ছামা হে তিলা হো ই ইউ আগা থে থে ব্যাপা ফেনে ই ধাসো ব্লু লোমলে তে দে গা মেদি ব্লু মাম লোমে পেন যা ধুগা কো ইউ জি নে নিরু নে পাম গো জালো বে ফেমলে হ্যাঁ সে পেপো কাউলাই দা ইং লি বেটে নাইমলে কো ইউ নু লুঠ বি গজা ইয়ামে নো ধাবে এ বা হা কাই খু রো পেন যাও হৌলা তাই গা মাগলি নিয়া কয়েন নুগো উছা গর বি প্যাঞ্জিন প্যাঞ্জিনে প্যান দোয়া চালে ই ফোলা মে আমি অগলা থা কোয়া কুসা গাগুনে সুয়ে মিউডে ইউসৌ মগজে